ܒܫܡܝ ܘܒܫܡܐ ܕܝ ܡܪܥܝܬܐ ܕܡܪܕܐ ܘܕܐܘܡܝܬ، ܡܓܒܐ ܓܠܒܐ ܓܠܒܐ ܚܫܝ ܫܝܢܐ ܥܠ ܐܘ ܫܘܢܝܐ ܕܐܘ ܪܘܚܡܝܕܢ، ܐܘ ܚܒܪܝܕܢ، ܐܘ ܚܒܝܒܝܕܢ، ܚܒܪܐ ܡܬܝ ܐܣܟܢܕܪ ܐܠܦܬܟܝܢ. ܐܠܐ ܡܓܒܐ ܚܪܢܐ ܟܡܦܨܚܝܢܐ ܥܡ ܐܝ ܚܘܪܡܝܕܐ ܘܥܡ ܐܢܐ ܒܢܘܬܝܕܐ ܘܥܡ ܐܘ ܐܗܠ ܕܝܕܐ ܘܥܡ ܐܢܐ ܐܚܘܢܘܢܝܕܐ ܕܗܘܠܢ ܕܫܢܐ ܡܩܒܠܐ ܓܠܒܐ ܝܩܝܪ ܕܡܝܐ ܠܝ ܐܘܡܬܐ ܘܠܝ ܥܕܬܐ ܘܠܝ ܡܪܕܘܬܐ ܘܒܚܪܝܬܐ ܗܘܠܢ ܐܘ ܕܫܢܢܐ ܐܘ ܪܒܐ ܠܐܠܗܐ. ܡܣܠܡܠܢ ܒܐܝܕܬܐ ܕܡܫܝܚܐ، ܡܪܠܢ ܠܗ ܙܠ ܒܫܠܡܐ ܘܝܪܬ ܐܝ ܡܠܟܘܬܐ ܕܫܡܝܐ ܕܟܬܘܐ ܚܕܪܬܐ ܐܠܘܟ ܡܩܡ ܕܡܝܫܬܣ ܐܘ ܥܠܡܐ. ܐܒܘܝܝܕܝ ܘܐܬܗܢܝܘܬܝܕܝ ܠܟܠܗ ܐܝܩܪܬܐ ܘܒܘܝܐ ܩܡܝܬܐ ܠܝ ܩܕܝܫܘܬܐ ܕܐܘ ܦܛܪܝܪܟܝܕܢ ܐܘ ܡܫܒܚܐ ܡܪܢ ܡܪܝ ܐܓܢܛܝܘܣ ܙܟܐ ܩܕܡܝܐ، ܕܟܬܝܐ ܠܒܗ ܥܡܝܢܐ ܘܒܝ ܪܘܚܗ ܥܡܝܢܝܐ، ܘܕܝܠܢܐܝܬ ܠܝ ܡܥܠܝܘܬܐ ܣܝܕܢܐ ܚܣܝܐ ܡܪܝ ܛܝܡܬܐ ܫܡܘܐܝܠ ܐܩܛܫ ܘܡܝܛܪܘܦܘܠܝܛܐ ܕܛܘܪ ܥܒܕܝܢ، ܟܬܝܐ ܐܘ ܡܪܐ ܕܐܘ ܒܝܬܐ، ܕܐܢܐ ܐܒܗ̈ܬܐ ܚܣܝܐ، ܡܪܝ ܐܘܣܛܬܝܘܣ، ܡܪܝ ܕܝܘܢܝܣܝܘܣ، ܕܐܬܢ ܘܥܡ ܟܗܢ̈ܐ، ܘܕܝܠܢܐܝܬ ܦܨܝܚܐ ܝܢܐ ܕܐܕܝܘܡ ܒܫܝܢܐ ܘܒܫܠܡܐ ܟܥܝܫܝܢܐ ܒܐܬܪܝܕܢ، ܘܦܨܝܚܐ ܝܢܐ ܕܚܘܙܝܢܐ ܥܡܝܢܐ ܐܠ ܪܘܚܡܝܕܢ ܐܝܕܐ ܡܝ ܕܘܠܐ، ܐܘ ܡܥܕܪܢܐ ܕܐܘ ܘܠܝ، ܐܘ ܡܝܩܪܐ ܦܪܗܕ ܒܝ، ܘܐ بلدية ܒܫܩܢܝܐ ܕܐܬܐ ܕܢܨܝܒܝܢ ܘܕܡܕܝܕ ܘܕܟܠܗ ܘܕܡܪܕܐ، ܒܫܚܨܝܐ ܕܐܘ ܡܝܩܪܐ ܨܒܚܝ ܐܘܨܠܢ، ܕܐܬܝܢܐ ܘܕܡܚܘܐܠܢ ܐܝ ܣܓܝܘܬܝܕܢ، ܘܕܡܚܘܐܠܢ ܐܝ ܚܘܒܝܕܢ، ܘܕܡܚܘܐܠܢ ܐܝ ܐܘܝܘܬܝܕܢ ܥܡ ܐܘ ܚܒܪܐ ܐܣܟܢܕܪ ܐܠܦܬܟܝܢ، ܕܐܠܗܐ ܡܚܣܐ ܠܗ، ܘܐܡ ܩܝܡܩܡ̈ܐ، طبعا، ܕܡܕܝܕ ܘܕܢܨܝܒܝܢ ܘܕܐܬܢ ܕܚܕܝܪܝ، ܗܪܟܐ ܟܠܗ ܥܡ ܪܘܚܡ̈ܐ ܟܘܪ̈ܕܝܐ ܕܐܬܢ، ܛܝܝ̈ܐ ܘܡܫܝܚܝ̈ܐ ܘܡܬܘܕܝ̈ܘܬܐ ܐܚܪ̈ܢܐ، ܕܗܢܘܐ ܗܬܐ ܗܘܐ ܐܝ فلسفة ܕܐܘ ܡܢܘܚܐ ܐܣܟܢܕܪ ܐܠܦܬܟܝܢ ܚܒܪܐ ܡܬܝ، ܕܥܝܫܝܢܐ ܒܫܝܢܐ ܘܒܫܠܡܐ ܘܒܥܘܡܪܐ ܝܪܝܟܐ ܘܒܦܨܝܚܘܬܐ ܥܡ ܚܕܕ̈ܐ، ܘܐܝ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܡܨܪܐ ܟܠܝܢܐ. ܐܡܝܢ. ܒܪܟ ܡܪܝ ܣܝܕܢܐ، ܬܘܕܝܘܬܐ ܓܠܒܐ. ܐܘ ܡܝܛܪܘܦܘܠܝܛܐ ܡܪܝ ܕܝܘܢܝܣܝܘܣ ܥܝܣܐ ܓܘܪܒܘܙ ܕܝ ܡܪܥܝܬܐ ܕܣܘܝܣܪܐ ܘܐܘܣܛܘܪܝܐ، ܫܐܠܐ ܥܡܝ ܐܓܪܬܐ ܟܐܡܪ: ܝܐ ܚܒܝܒܝܕܢ ܐܪܚܝܡܐ، ܐܢܐ ܒܢܝ̈ ܐܘ ܐܗܠ ܕܝ ܐܝܩܪܬܐ ܡܒܪܟܬܐ ܕܐܘ ܡܢܘܚܐ ܐܣܟܢܕܪ ܕܒܝܬ ܐܠܦܬܟܝܢ ܓܘܢܐܝܬ ܡܝܩܪܐ، ܨܠܘܬܐ ܘܒܘܪܟܬܐ ܐܒܗܝܬܐ ܟܡܫܕܝܢܐ ܐܠܟܘ ܘܟܡܝܢܐ. ܬܘܕܝܘܬܐ ܟܡܩܕܡܢܐ ܥܠ ܐܝ ܡܥܙܡܢܘܬܐ ܕܡܥܙܡܟܘ ܠܝ، ܕܚܕܪܢܐ ܥܡܝܟܘ ܒܐܘ ܥܘܦܝܐ ܕܐܘ ܡܢܘܚܐ ܐܘ ܐܚܘܢܬܟܘ ܐܘ ܪܚܝܡܐ ܐܘ ܡܗܝܡܢܐ ܒܐܘ ܐܬܪܐ ܒܪܝܟܐ ܛܘܪ ܥܒܕܝܢ. ܥܡ ܚܒܠ، ܒܝ ܣܒܒ ܕܟܬܘܐ ܠܝ وعد ܕܟܬܘܐ ܝܢܐ ܐܝ ܣܝܦ̈ܐ مهم، ܠܐ ܩܕܢܐ ܗܘ ܕܐܬܝܢܐ ܕܚܕܪܢܐ. ܐܠܐ ܐܝܟ ܚܣܝܐ ܕܝ ܥܕܬܐ ܣܘܪܝܝܬܐ ܐܘ ܪܫܐ ܕܝ ܡܪܥܝܬܐ ܕܣܘܝܣܪܐ ܘܐܘܣܛܘܪܝܐ، ܡܚܠܘܦܝ ܗܘܟܐ ܚܕ ܬܚܠܘܦܐ ܟܡܫܕܪܝܢܐ ܗܘܟܐ ܠܝ ܢܟܦܘܬܐ ܕܐܒܘܢ ܩܫܐ ܓܪܓܝܣ ܐܝܫܝܩ، ܐܘ ܟܗܢܐ ܛܢܢܐ ܕܟܪܚܡ ܠܝ ܥܕܬܝܕܐ ܘܥܡܝܕܐ ܫܪܝܪܐܝܬ. حتى ܗܝܐ ܕܡܛܦܣܢ ܐܘ ܣܝܢܐ ܕܐܬܐ ܒܝܢܬܝܟܘ ܡܚܠܘܦܝܢܐ. ܐܘ ܛܝܒܐ ܕܐܘ ܫܘܢܝܐ ܕܐܘ ܐܚܘܢܬܟܘ ܚܫܐ ܟܪܝܘܬܐ ܡܠܒܫ ܠܗ ܥܠܝܢܐ. ܐܘ ܡܢܘܚܐ ܐܣܟܢܕܪ ܛܒܐ ܝܕܝܥܐ ܗܘܐ ܗܘܟܐ ܒܝ ܗܝܡܢܘܬܝܕܐ ܕܠܦܘܬ ܕܝ ܥܕܬܝܕܐ ܘܥܡܝܕܐ ܘܒܝ ܒܣܝܡܘܬܝܕܐ ܐܝ ܫܪܝܪܘܬܝܕܐ ܠܦܘܬܐ ܕܝ ܐܢܫܘܬܐ. فإذن ܐܒܘܝܝܕܢ ܡܥܘܡܩܐ ܕܠܒܝ ܕܟܢܦܩܝ ܟܡܩܕܡܢܐ ܠܐܢܐ ܒܢܘܬܝܕܐ، ܠܝ ܐܝܩܪܬܝܕܐ ܘܠܝ ܫܪܦܬܐ ܟܠܗ ܕܐܘ ܡܢܘܚܐ ܕܒܝܬ ܐܠܦܬܟܝܢ ܐܝ ܡܒܪܟܬܐ، ܐܝܩܪܐ ܦܪܝܫܐ ܘܚܘܒܐ ܫܪܝܪܐ ܒܠܒܝ ܕܟܬܠܗ ܕܝ ܐܝܩܪܬܬܐ. ܟܬܝܐ ܝܕܝܥܐ ܒܝ ܬܫܡܫܬܐ ܘܒܝ ܚܘܒܐ ܪܒܬܐ ܠܦܘܬܐ ܕܝ ܥܕܬܝܕܐ ܐܝ ܣܘܪܝܝܬܐ. ܟܡܨܠܢ ܠܡܪܝܕܢ ܝܫܘܥ ܡܫܝܚܐ، ܗܘܟܐ ܣܬܢܐ ܕܡܬܢܚ ܠܗ ܠܐܘ ܡܢܘܚܐ ܒܝܢܬܐ ܕܟܝܢ̈ܐ ܘܙܕܝܩ̈ܐ ܘܡܚܣܐ ܘܐܢܐ ܘܩܨܝܕܐ ܘܕܟܠܗ ܥܢܝܕܬܟܘ. ܘܐܝ ܛܝܒܘܬܐ ܕܡܪܝܐ ܥܡܝܟܘ ܡܝܛܪܘܦܘܠܝܛܐ ܡܪܝ ܕܝܘܢܝܣܝܘܣ ܥܝܣܐ ܓܘܪܒܘܙ ܕܝ ܡܪܥܝܬܐ ܕܣܘܝܣܪܐ ܘܐܘܣܛܘܪܝܐ. طبعا ܥܡ ܚܣܝܐ ܕܚܕܝܪܝ ܗܪܟܣܬܐ، ܬܘܕܝܘܬܐ ܐܠܝܗܝ ܓܠܒܐ، ܥܡܝܗܝ ܟܝܬܐ ܐܒܘܢܐ ܕܝܪܝܐ، ܕܢܝܐܝܠ ܣܘܓܝ، ܐܒܘܢ ܕܝܪܘܝܐ ܥܙܝܙ ܟܠܝܟ، ܐܒܘܢ ܕܝܪܘܝܐ ܓܒܪܝܐܝܠ ܟܬܝ. ܐܒܘܢ ܚܘܪܝܐ ܐܒܪܗܡ ܓܘܟ، ܕܗܘܠܗ ܣܒܪܐ ܘܕܟܒܐ ܣܒܪܐ ܠܘܕ ܥܘܪܐ ܕܘ ܐܬܪܐ، ܗܝܐ ܕܐܬܝ ܡܝ ܡܡܠܟܬܐ ܐܘ ܣܢܐ ܡܘ ܐܬܪܐ ܕܐܠܡܢܝܐ، ܟܡܢܐ ܠܗ ܒܪܟ ܡܪ ܬܘܕܝ ܣܓܝ ܠܝ ܡܝܬܝܬܐ ܕܘܟ. ܘܐܒܘܢ ܚܘܪܝܐ ܓܒܪܝܐܝܠ ܐܩܝܘܣ ܕܡܪܕܐ ܕܐܬܝ ܕܚܕܪ ܗܪܟܐ، ܒܪܟ ܡܪ ܒܫܝܢܐ ܒܫܠܡܐ ܐܬܬ. ܐܟܐ ܗܢܐ ܩܫܝܫ̈ܐ، ܐܒܘܢ ܓܒܪܝܐܝܠ ܐܩܬܫ، ܩܫܐ ܐܠܝܐ ܟܠܝܟ، ܡܠܟܐ ܓܘܢܫܣܘܝ، ܨܠܝܒܐ ܐܪܕܢ، ܐܝܣܚܩ ܐܪܓܘܢ، ܝܘܣܦ ܐܩܒܘܠܘܬ. ܐܒܘܢܐ ܨܠܝܒܐ ܐܪܕܢ ܛܒܥܢ ܟܡܝܩܪܝܢܐ ܠܗ ܓܠܒܐ ܕܥܪ ܡܘ ܐܬܪܐ ܕܗܘܠܗ ܠܢ ܣܒܪܐ ܠܫܢ ܕܘܕ ܥܘܪܐ ܒܘ ܐܬܪܢܐ، ܬܘܕܝܬܐ ܓܠܒܐ، ܐܥܡܝܐ ܬܘܕܝܬܢܐ ܩܐ ܠܟܗܢ̈ܐ ܕܡܠܝ ܐܫܡܝܐ، ܘܕܓܘ ܕܡܢܐ ܐܘܥܕܣܐ ܐܫܡܝܐ، ܕܗܢܐ ܟܕܟܕܢܐ ܒܘ ܐܬܪܐ ܘܕܦܝܫܝ ܒܘ ܐܬܪܐ ܘܫܘܒܗܪܐ ܕܢܐ. ܥܡܬܚܣ ܐܝܘ ܡܥܠܝܐ ܕܝ ܓܙܪܬܐ، ܐܒܘܢ ܩܫܝܫܐ ܥܒܕ ܐܠܡܣܝܚ ܝܘܣܦ، ܐܒܘܢ ܩܫܐ ܨܠܝܒܐ ܥܒܕ ܐܠܗ، ܐܒܘܢ ܩܫܐ ܝܘܚܢܢ ܠܚܕܐ، ܐܒܘܢ ܩܫܝܫܐ ܐܢܛܘܢܝܘܣ ܐܠܚܢܐ، ܘܩܫܝܫܐ ܓܒܪܝܐܝܠ ܚܟܘ. ܒܪܟ ܡܪ ܬܘܕܝ ܠܝ ܡܝܬܝܬܬܟܘ ܓܠܒܐ، ܒܫܝܢܐ ܘܒܫܠܡܐ ܐܬܝܬܘ، ܒܫܝܢܐ ܒܫܠܡܐ ܣܐ ܕܥܪܝܬܘ ܠܘ ܐܬܪܐ ܘܕܒܝܬܘ ܫܠܡܐ ܠܘ ܥܡܐ ܕܢ ܓܘܢܐܝܬ. ܒܪܟ ܡܪ. ܒܪܟ ܡܪ، ܚܣܝ̈ܐ ܙܗܝ̈ܐ ܘܟܗܢ̈ܐ ܡܝܩܪ̈ܐ، ܒܫܝܢܐ ܘܒܫܠܡܐ ܥܡܐ ܘܥܡܐ ܕܛܘܪ ܥܒܕܝܢ، ܟܒܥܐ ܣܘܪܝܝܐ، ܟܒܥܐ ܡܚܠܡܝܐ، ܟܒܥܐ ܬܘܪܟܝܐ، ܟܒܥܐ ܟܘܪܕܝܐ ܕܐܬܝܬܘ ܕܚܕܪܝܬܘ ܐܕܝܘܡܐ ܒܘ ܥܘܦܝܐ ܕܘ ܚܒܪܝܕܢ ܐܘ ܣܗܕܐ ܡܬܝ ܚܒܪܐ ܐܣܟܢܕܪ ܐܠܦܬܟܝܢ، ܟܡܝܢܐ ܒܫܝܢܐ ܘܒܫܠܡܐ ܐܬܝܬܘ. ܐܘܐ ܕܘ ܫܪܪܐ ܠܝܬܐ ܡܕܐ ܓܠܒܐ ܦܐܫ ܕܡܫܡܥܝܢܐ ܒܬܪ ܡܡܠܠܐ ܕܐܢ ܐܒܗ̈ܬܐ ܕܡܩܕܡܐ ܥܠ ܐܘ ܚܒܪܐ ܐܣܟܢܕܪ، ܘܕܘ ܫܪܪܐ ܟܫܘܐ ܟܒܥܐ ܠܘ ܥܡܠܐ ܕܣܡܠܗ، ܠܘ ܦܘܠܚܢܐ ܕܣܡܠܗ، ܟܒܥܐ ܠܘ ܬܥܒܐ ܕܗܘܠܗ، ܘܟܒܥܐ ܠܝ ܡܟܝܟܘܬܐ ܕܗ، ܠܝ شخصية ܢܕܝܦܬܐ ܕܟܬܘܐ ܠܗ، ܗܡ ܒܝܢ ܕܘ ܥܡܐ ܘܗܡ ܒܝܢ ܕܐ ܚܒܪ̈ܢܐ ܕܗ ܘܗܡ ܒܝܢ ܕܘ ܬܘܟܣܐ ܕܗ.